ପାଇଛେ ହୋ। କି ସୁନ୍ଦର କଳଘର, କି ସୁନ୍ଦର କଳଘର। ବାବୁରେ, ଗୁଟେ ଆଜ୍ଞା କିଛି ମୁଦ୍ରିକା ପ୍ରଦାନ କରିଥି, ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବଳ ଆନନ୍ଦ କବାର, ତାଙ୍କର ସପରିବାର ଖୁସିରେ ରହୁ ବଳ ଆନନ୍ଦ କବାର, ହରି ବଲ। ତାଙ୍କୁ ଧନ ସମ୍ପତ୍ତି କୋଟିଏ ମିଳୁ ବଳ ଆନନ୍ଦ କବାର, ହରି ବଲ। ମା ଦକ୍ଷିଣକାଳୀ ଘଣ୍ଟ ଘୋଡ଼େଇ ରଖିଦେଉ ବଳ ଆନନ୍ଦ କବାର। ହରି ବଲ। ସେ ଆଜ୍ଞା ଗୁଟେ ଲେଖିକରି ଦେଇଛନ୍। ହଁ। ଯମୁନା ନଦୀରେ ସ୍ନାନ କଲେ କେଉଁ ପରି ପାପ କ୍ଷୟ ହୁଏ? 1 ନମ୍ବର ପ୍ରଶ୍ନ। 2 ନମ୍ବର ପ୍ରଶ୍ନ, ରାମ ପ୍ରଥମେ କେଉଁଠାରେ ମୁଣ୍ଡରେ ଜଟା ବାନ୍ଧିଲେ? 2 ନମ୍ବର ପ୍ରଶ୍ନ। 3 ନମ୍ବର ପ୍ରଶ୍ନ, ପଞ୍ଚବଟୀ ବନେ ରାମ କରିଥିଲେ କୁଟୀର ନିର୍ମାଣ, ସେହିଠାରେ କେଉଁ ବୃକ୍ଷ ରହିଥିଲା ଜାଣ? क्या बात रे ଗଞ୍ଜକୁବି। ବାବୁରେ, ଗୁରୁ ଶିକ୍ଷା ଯାହା ଦେଇଥିବେ, ଇ ବାପା ଭାଇମାନଙ୍କୁ ମୁଇଁ ଅନୁରୋଧ କରି କହୁଛେ, ଯାହା ଜାଣିଥିମା, ତାହା କହିଦେମା। ଆର୍ ଭୁଲ ହେଲେ ବି ବାପାମାନେ, ମାମାନେ ସମସ୍ତେ ମତେ କ୍ଷମା କରବେ, ତୁମର ପୁଅ ବୋଲି ଭାବବେ। ବାବୁରେ। ଆର୍ ତୁନ୍ ଟିକେ ଦେବ ବଲ। ତୁନ୍ ଟିକେ ଦେବେ। ଖାଇଲେ ଯେ ପନିର। ଆରେ ବାহ। ଦୁଇ ଦନା କାଏଁ? क्या बात रे ତାମିଲନାଡୁ। ଶୁଣ ଶୁଣ ସୁଜ୍ଞାଜନେ ଦେଇ କରି ମନ। ଶୁଣ ଶୁଣ ସଭାଜନେ ଦେଇ କରି ମନ। ଯାହା ପଚାରିଲ ଆଜ୍ଞା, ଯାହା ପଚାରିଲ ଆଜ୍ଞା, କହିବି ବହନ ହୋ, କହିବି ବହନ, କହିବି ବହନ ହୋ, କହିବି ବହନ। ଶୁଣ ଶୁଣ ସୁଜ୍ଞାଜନେ, ଶୁଣ ଶୁଣ ସଭାଜନେ, ଦେଇ କରି ମନ ହୋ, ଦେଇ କରି ମନ। ଯମୁନା ନଦୀ ଯେସନେ ଜଳ ସେ ବୁହଇ ହୋ, ଜଳ ସେ ବୁହଇ, ଜଳ ସେ ବୁହଇ ଆଜ୍ଞା, ଜଳ ସେ ବୁହଇ। କେଉଁ ସ୍ନାନ କଲେ ସେ ଯେ ପାପ ପୁଣ୍ୟ ଯାଇ ହୋ, ପାପ ପୁଣ୍ୟ ଯାଇ। ଚନ୍ଦ୍ର ଯେସନେ ଆଜ୍ଞା ପକ୍ଷେ ସେ ବୁଡ଼ଇ, ପକ୍ଷେ ସେ ବୁଡ଼ଇ। ଚନ୍ଦ୍ର ଯେସନେ ଆଜ୍ଞା ପକ୍ଷେ ସେ ଛିଡ଼ଇ ହୋ, ପକ୍ଷେ ସେ ବୁଡ଼ଇ। ସେହିପରି ଯମୁନାର ଜଳ ସ୍ନାନ ହୋଇ ହୋ, ଜଳ ସ୍ନାନ ହୋଇ। ଯଦି ଅବିଶ୍ୱାସ ଅଛି, ଯଦି ଅବିଶ୍ୱାସ ଅଛି, ହରିବଂଶ ଦେଖ ହୋ, ହରିବଂଶ ଦେଖ। ପାଣି ବହୁଥିସି, ସେ ଚନ୍ଦ୍ର ଯେପରି ପକ୍ଷେ ମରସି ପକ୍ଷେ ଜିଇଁସି, ସେହିପରି ସେ ଯମୁନା ନଦୀ ବି, ହଁ, ସ୍ନାନ କଲେ ସେହିପରି ପାପ ପୁଣ୍ୟ କ୍ଷୟ ଯାଏ ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। କାହିଁ ଲାଗି? ହଁ। ଚନ୍ଦ୍ର କେନ୍ ଅଭିଶାପରୁ ପକ୍ଷେ ମରିଛେ, ପକ୍ଷେ ଜିଇଁଛେ। ଜିଇଁଛେ। ସେହିପରି ଅଭିଶାପରେ ସେ ଯମୁନା ନଦୀ ପାଣି ସେହିପରି ସ୍ନାନ କଲେ ସେ ପୁଣ୍ୟ ହୋଇଥାଏ ରେ ବାବୁ। ହଁ। ଏଇଟା ହରିବଂଶରେ ପ୍ରମାଣ ଅଛେ। ବେଶ, ବେଶ। ଏ ଗୀତରେ ମୂର୍ଖ ସେ ଯେ ଚଣ୍ଡାଳ ଲେଖଇ ହୋ, ଚଣ୍ଡାଳ ଲେଖଇ। ଦୋଷ ଥିଲେ କ୍ଷମା ଦେବ, ଦୋଷ ଥିଲେ କ୍ଷମା ଦେବ, ହେ ପଣ୍ଡିତ ଭାଇ ହୋ, ହେ ପଣ୍ଡିତ ଭାଇ। ବାବୁରେ, 2 ନମ୍ବର ପ୍ରଶ୍ନ, ରାମ ପ୍ରଥମେ କେଉଁଠାରେ ମୁଣ୍ଡରେ ଜଟା ବାନ୍ଧିଲେ? କେଉଁଠାରେ ଜଟା ବାନ୍ଧିଲେ ରେ ବାବୁ? ଶୁଣ ଶୁଣ ସୁଜ୍ଞାଜନେ ଶୁଣ ଦେଇ ମନ। ଆଚ୍ଛା, ଆଚ୍ଛା। ଯାହା ପଚାରିଲ ଆଜ୍ଞା କହିବି ବହନ ସୁଜ୍ଞାଜନେ ହୋ। ମନ କର୍ଣ୍ଣ ଦେଇ କରି ଶୁଣ ହୋ। ବାବୁରେ, ଯେହେତୁ ଚେନାଲ ଗୁରୁର ଚଲା ଆସିଛି, ହଁ। ବାବୁରେ, ନା ସମ୍ବଲପୁରୀ ଆକାରେ କିଛି ନାଇଁ ଚାଲେ। ରାଇଟ। ଯାହା ହେବା ସବୁ ଛାନ୍ଦ, ଚୌପଦୀ, ଓଡ଼ଶୀ, ତ୍ରିପଣ୍ଟା ହେବା। क्या बात रे, ଗଛକୁ। ଅନ୍ୟ କିଛି ସମ୍ବଲପୁରୀ ଆକାରେ କିଛି ନାଇଁ ହୁଏ। ଗୁରୁର ଇଜ୍ଜତକେ ଏନେ ମାଟିରେ ବୁଡ଼େଇକରି ନାଇଁ ଯାଉଁ ରେ ବାବୁ ଆମେ। ଯେହେତୁ ପଠେଇଛନ୍ ଗୁରୁ। ଏ ଶୁଣ ଶୁଣ ସୁଜ୍ଞାଜନେ ଦେଇ କରି ମନ, ଯାହା ପଚାରିଲ ଆଜ୍ଞା କହିବି ବହନ ସୁଜ୍ଞାଜନେ, ଆହୋ ସୁଜ୍ଞାଜନେ ହୋ। ମନ କର୍ଣ୍ଣ ଦେଇ ଧୀରେ ଶୁଣ ହୋ। ରାମାୟଣ କଥା ଏଠି କହିବି ବହନ, ରାମାୟଣ ଗ୍ରନ୍ଥ ଏଠି କହିବି ବହନ। କେଉଁ ସ୍ଥାନେ ରଘୁବୀର ଜଟାରେ ବାନ୍ଧିଣ ସୁଜ୍ଞାଜନ, ଆହେ ଶୋଭାଜନ ହୋ, ଏ ସଭାରେ କରିଛି ଗାୟନ ହୋ। ଆଜ୍ଞା, ସରଜୁ ନଦୀ ଯେ କୂଳ ସେପଟ ବଟର, ସରଜ ନଦୀ କୂଳର ସେ ତୀରରେ ଜାଣ, ଏକ ବଟ ବୃକ୍ଷ ଥିଲା ତହିଁ ପୁଣ ଜାଣ ସୁଜ୍ଞାଜନ, ଆହେ ସୁଜ୍ଞାଜନ ହୋ, ସେଠାରେ ଜଟାକୁ ସେ ବାନ୍ଧିଣ ହୋ। ବାବୁରେ, ସରଜୁ କୂଳ ନଦୀ ବୋଲିକିରି ଅଛେ। ବେଶ, ବେଶ। ସେ ନଦୀ ସେ ଖଣ୍ଡିରେ ଗୋଟେ ବଟ ବୃକ୍ଷ ମାନେ ବରଗଛ ଥିଲା। ସେ ବରଗଛର ତାର କ୍ଷୀରରେ ପ୍ରଭୁ ଶ୍ରୀ ରାମଚନ୍ଦ୍ର ପ୍ରଥମେ ଜଟା ବାନ୍ଧିଥିଲେ। ବେଶ, ବେଶ। ଆଜ୍ଞା, ଯଦି ଅବିଶ୍ୱାସ ଅଛି ଦେଖ ରାମାୟଣ, ଯଦି ଅବିଶ୍ୱାସ ଅଛି ଦେଖ ରାମାୟଣ, ଏ ଗୀତରେ ଚଣ୍ଡାଳ ସେ, ଗୀତରେ ବଳିନ ସୁଜନ, ଆହେ ସୁଜନ ହୋ। ଦୋଷ ଥିଲେ କ୍ଷମା କରିବେ ନା ହୋ। ବାବୁରେ, 3 ନମ୍ବର ପ୍ରଶ୍ନ ଆସଲା। ପଞ୍ଚବଟୀ ବନେ ରାମ କରିଲେ କୁଟୀର ନିର୍ମାଣ, ସେହିଠାରେ କେଉଁ ବୃକ୍ଷ ରହିଥିଲା ଜାଣ? ପ୍ରଭୁ ରାମଚନ୍ଦ୍ର ଯେନ୍ କୁଟୀର ନିର୍ମାଣ କରିଥିଲେ, ସେ କୁଟୀର ସାମ୍ନାରେ କେନ୍ ବୃକ୍ଷ ସେ ଜାଗାରେ ଥିଲା ବୋଲଛନ୍? ବେଶ ବେ। ହାଁ? ହଁ। କେନ୍ ବୃକ୍ଷ ଥିଲା ବାବୁ? କେନ୍ଟା ରେ ବାବୁରେ? ଜାଣିଛୁ? ହଁ। କହିଦେ। ମୁଇଁ କହିଦେମି? ହଁ। ଧରବା ଢୋଲ ଧର। ମୁଇଁ ଢୋଲ ଧରଲେ ତୁଇ କହେବୁ? ହେନ୍ତା କାଁ? ଆର୍ ଢୋଲ ନାଇଁ ଧରଲେ ନାଇଁ କହ? ମୁଇଁ କେନ୍ତା କହେମି ସେ? ଶୁଣ, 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 ସୁଜ୍ଞଜନେ ହୋ, ଯାହା ପଚାରିଲ ତୁମେ ଶୁଣ ହୋ। ଶୁଣ, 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 ସୁଜ୍ଞଜନ ହୋ, ଯାହା ପଚାରିଲ ତୁମେ ଶୁଣ ହୋ। ପଞ୍ଚବଟୀର କଥା ଯେ ବଖାଣି, ସଭା ମଣ୍ଡଳୀ କରିବି ପ୍ରମାଣେ। ପ୍ରଭୁ ରାମଚନ୍ଦ୍ର ରଘୁବୀର, ପ୍ରଭୁ ରାମଚନ୍ଦ୍ର ରଘୁବୀର, 14 ବର୍ଷ ଗଲେ ବନବାସର। ପଞ୍ଚବଟୀରେ କୁଟୀର ନିର୍ମାଣ, ଯେଉଁ ସ୍ଥାନେ କେଉଁ ବୃକ୍ଷଟି ଜାଣ? କେଉଁ ସ୍ଥାନେ କେଉଁ ବୃକ୍ଷଟି ଜାଣ? ଏହି ସଭାରେ କରିବି ଗାୟନ। ବାବୁରେ, ଭଗବାନ ରାମଚନ୍ଦ୍ର 14 ବର୍ଷ ବନବାସ ଯାଇଥିଲେ। ବନବାସ ଯାଇଥିଲେ ଯେ ସେ ପଞ୍ଚବଟୀ ବନରେ କୁଟୀର ନିର୍ମାଣ କରିଥିଲେ। କୁଟୀର ଯେ ନିର୍ମାଣ କରିଥିଲେ, ସେ କୁଟୀର ସାମ୍ନାରେ କିମ୍ବା ସେ କୁଟୀର ତାର ଉପରେ କେନ୍ ଗଛ ବୃକ୍ଷ ଥିଲା? ସେହି ସ୍ଥାନରେ ଥିଲା ତେନ୍ତୁଳି ବୃକ୍ଷ। ବୁଝାଇ କହୁଛି ମୁଇଁ ଯେ ଦେଖ, ଯେଉଁ ସ୍ଥାନରେ ଥିଲା ତେନ୍ତୁଳି ବୃକ୍ଷ, ମୁଇଁ ବୁଝାଇ କହୁଛି ଯେ ଦେଖ। ଅନ୍ୟ ବୃକ୍ଷ ପାଖରେ ଯେ ନଥାଏ, ତେନ୍ତୁଳି ଗଛ ପ୍ରାୟ ରହିଥାଏ। ସେହି ପାଶରେ ସେହି ରଘୁବୀର କୁଟୀର ନିର୍ମାଣ କଲେ ହେ ନର। ଯାହା ଜାଣିଲି କହିଲି ସଭାର, ମୋର ଦୋଷ ଥିଲେ କ୍ଷମା କର, ମୋର ଦୋଷ ଥିଲେ କ୍ଷମା କର। ବାବୁରେ, ସେ ସ୍ଥାନରେ କୌଣସି ବୃକ୍ଷ ନଥାଏ। ହଁ, ହଁ। ସେ ପାଖରେ ଥିଲା ଗୋଟେ ତେନ୍ତୁଳି ବୃକ୍ଷ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ବୃକ୍ଷ ତଳେ ପ୍ରଭୁ ରାମଚନ୍ଦ୍ର କୁଟୀର ନିର୍ମାଣ କରି ବେଶ, ବେଶ। ରହୁଥିଲେ ରେ ବାବୁ। ରାଇଟ୍। ଏଇଟା ରାମାୟଣର କଥା। ହଁ। ରାମାୟଣ ଗ୍ରନ୍ଥରେ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଯଦି ବି କିଛି ଆମର ଭୁଲ ହେଇପାରେ, ମା ବାପା ଭାଇମାନେ ମତେ କ୍ଷମା କରିଦେବେ। ଗୁରୁ ଯାହା ଶିକ୍ଷା ଦେଇଛନ୍ ତାହା ଗାୟନ କରିଛନ୍ ବାବୁ। ହେନ୍ତା ନାଇଁ ରେ ବାବୁ। ଆଜି କାଣା ହେଇଛି ଜାଣିଛୁ? କାଣା ହେଇଛେ? ଆଜି ଆମେ ଏତ୍କି ବଡ଼ ବିପଦରେ ପଡ଼ି ଯାଇଛୁ।